କେଉଁ ଦିନ, କେଉଁ ଯେ ନକ୍ଷତ୍ର କହ ଗୋପୀନାଥ। ଆରେ! ଆଗୋ କେଉଁ ଯେ ନକ୍ଷତ୍ର କହ ଗୋପୀନାଥ, ଶୁଣିବାକେ ବଲେ ମନ ନାରାୟଣ ସଭାରେ କହ ମନ। ସଭାରେ କହ ମନ ନାରାୟଣ, ସଭାରେ କହ ମନ। ନନ୍ଦିଲା, ଯେତେବେଲେ ବାବୁ କାଲି ଦମନ କରିଥିଲେ, କେନ୍ ମାସ ଥିଲା, କାଁ ଦିନ ଥିଲା, କେନ୍ ନକ୍ଷତ୍ର ଲାଗିଥିଲା, ଆର୍ ବାବୁ କାଲି ଦମନ କରିଥିଲେ ଯେ କହିଦେବେ। ଆଗକେ କାଣା ହେଇଛେ ଜାନିଛ? ଆଗୋ ଯେତେବେଲେ କାଲି ଢସିଲା ତୋତେ, ଆର୍ ମୁହଁରେ ପଡ଼ିଲୁ ତୁ କଣ୍ଟା ବ୍ରତେ ଯେ ବିଷ କିଏ ଥିଲା ଝାରି। କହ ତାର ନାମ ଗୋ ବେଳ ମୋହନ, ଆର୍ କହ ତାର ନାମ ଗୋ ବେଳ ମୋହନ। ଶୁଣିବେ ଜ୍ଞାନୀ ପଣ୍ଡିତ ଅଚ୍ୟୁତ, ଅଇଠୁ ଲେଖଇ ଗୀତ। ଅଇଠୁ ଲେଖଇ ଗୀତ ଅଚ୍ୟୁତ, ଅଇଠୁ ଲେଖଇ ଗୀତ। ନମିଲା, ଯେତେବେଲେ ବାବୁକେ କାଲି ସର୍ପ ଚାବି ଦେଲା, ବାବୁ ଅଚେତନ ହେଇକିରି ବିଷ ଜାଲରେ ପଡ଼ିଗଲେ। ଶୁନି, ହେଲେ ବିଷ କିଏ ଝାରିଥିଲା ଯେ, ତାର ନାଁ କେ କହିଦେବେ। ଆଉ ଏଟା କେନ୍ ପୁରାଣରେ ଅଛେ? ଐତେରେୟ ସତ। ନା ଗୋ ବାବୁ। ମୁଇଁ କାଣା ପଚରାଲେ ଶୁନଲ କି ନାଇଁ? କାଣା ଗୁଟେ ପଚରଉଛନ୍, କହିଦିଅ ଟିକେ। ଶୁନଲୁ। ତୁମେ ବହୁ କାଁ ବଏଲେ? ସଖା, ଯେନ୍ କାଲି ସାପକେ ଦଳନ କରିଥିଲ, କାଁ ମାସ ଥିଲା, କେନ୍ ତିଥି ଥିଲା, କେନ୍ ନକ୍ଷତ୍ର ଥିଲା ବୋଲିକିରି ପଚରଉଛନ୍ ମାଇ ଘରେ। ବଏଲେ କେନ୍ତା କରମା ସଖା? ପଦେ ପଚରଉଛେଁ, ମୁଇଁ ମୂର୍ଖିଆ ଟେ। ତମେ କୃଷ୍ଣ ନାଁ ସବୁନେ ରହେଲା, ତମର ନାଁ କାଁକେ ନାଇଁ ରହେଲା ଯେ ମତେ କହ, କେନ୍ ପୁରାଣନେ କାଣା ଯେ ମତେ କହ। ସଖା। ସବୁ ପୁରାଣକେ ଦେଖିକରି କହ। ହଁ, ପଛେ କହେବେ। ପଛେ କହେବେ, ରଖିଦ। ହଁ, ରଖିଦ। ଗୋଟେ ଷ୍ଟୋରି। ଠିକ୍ ଅଛେ। ସେ ପତି ଆର୍ ପତ୍ନୀ କିଏ ଯେ ମତେ କହ। ଇଟା କାଲି ଦଳନର କଥା, ଇଟା କାଲି ଦଳନର କଥା ଗୋ ମାଇ। ମନେ ରଖିଥା ଗୋ ମାଇ, ସୁରକ୍ଷିତା। ଇଟା କାଲି ଦଳନର କଥା, ଇଟା କାଲି ଦଳନର କଥା ଗୋ ମାଇ। ସୁରକ୍ଷିତା ଗୋ ମାଇ, ମନେ ରଖିଥା। ସଖା, କେନ୍ ମାସ ବୋଲିଥିଲେ? ଆଗୋ ଆଷାଢ଼ ମାସର ମାଇ, ଶୁକ୍ଳ ଅଷ୍ଟମୀ ଅଟଇ ଗୋ, ଶୁକ୍ଳ ଅଷ୍ଟମୀ ଅଟଇ। ଆଷାଢ଼ ମାସର ମାଇ, ଶୁକ୍ଳ ଅଷ୍ଟମୀ ଅଟଇ ଗୋ, ଶୁକ୍ଳ ଅଷ୍ଟମୀ ଅଟଇ। ଇଟା ଗୋଟେ ଗର୍ବବାର କଥା, ଇଟା ଗୋଟେ ଗର୍ବର କଥା ଗୋ ମାଇ। ସୁରକ୍ଷିତା ଗୋ ମାଇ, ମନେ ରଖିଥା। ଆଷାଢ଼ ମାସ ହେଇଥିଲା, ଶୁକ୍ଲା ଅଷ୍ଟମୀ ହେଇଥିଲା, ଅର୍କ ବାର ଲାଗିଥିଲା। ନନିଲା! ର, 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 ର। ଅର୍କ ବାର ବୋଇଲେ କେନେ ଯା? କାଁ ବାର ଲାଗିଥିଲା ଯେ ଦିନର ନାଁ କହ, ଅର୍କ ବାର ଆମେ ଜାନେ। ଅର୍କ ବାର ବୋଇଲେ ହଉଛେ ରବିବାର ଦିନ। ହଁ, ହେନ୍ତା ନା। ରବିବାର ଦିନକେ ଅର୍କ ବାର ବୋଲସନ୍। ଆଗରେ ମୃଗା ଯେ ନକ୍ଷତ୍ର ପୁଣ ଲାଗି ରହିଥିଲା ଧନ, ଲାଗି ରହିଥିଲା ଧନ। କାନ୍ଦି କାନ୍ଦି କରି ପଲେଇ ଯାଇଛନ୍ ବଳରାମକେ ଧରିକରି ବାବୁ। ଦେଖିଦେଲେ ଯେ କାଳିନ୍ଦୀ ହ୍ରଦରେ ଅଛନ୍ ବାବୁ। ଭଗବାନ ଯେତେବେଲେ କାଳିନ୍ଦୀ ହ୍ରଦରେ କୃଷ୍ଣ ଭଗବାନ ଅଛନ୍, ଆଗୋ କାଳିଆ ଧ୍ୱଂସନ୍ତ ପୁଣ, ମୋହ ହେଲେ ନାରାୟଣ, ମୋହ ହେଲେ ନାରାୟଣ। କାଳିଆ ଧ୍ୱଂସନ୍ତ ପୁଣ, ମୋହ ହେଲେ ନାରାୟଣ, ମୋହ ହେଲେ ନାରାୟଣ। ବଳରାମ ଜାଣିଲେ ଏ କଥା, ବଳରାମ ଜାଣିଲେ ଏ କଥା ଗୋ ମାଇ। ସୁରକ୍ଷିତ ଗୋ ମାଇ, ମନେ ରଖିଥା। ଯେତେବେଲେ ବଳରାମ ସୋର ପାଇଗଲେ ଯେ ମୋର୍ ଭାଇକେ କାଲି ସର୍ପ ଦଂଶନ କରିଦେଲା ବୋଲିକରି ବାବୁ, ସଙ୍ଗେ ସଙ୍ଗେ ବଳରାମ କେନ୍ତା କଲେ? କେନ୍ତା କଲେ? ଆଗୋ କାରାଡ଼ି ମନ୍ତ୍ର ପଢ଼ିନା, ଫୁଙ୍କିଲେ ସେ ବଳରାମ, ଫୁଙ୍କିଲେ ସେ ବଳରାମ। କାରାଡ଼ି ମନ୍ତ୍ର ପଢ଼ିନା, ଫୁଙ୍କିଲେ ସେ ବଳରାମ, ଫୁଙ୍କିଲେ ସେ ବଳରାମ। ଘଡ଼ି ପରେ ପାଇଗଲି ଚେତା, ଘଡ଼ି ପରେ ପାଇଗଲି ଚେତା ଗୋ ମାଇ। ରଖିଥା ଗୋ ମାଇ, ମନେ ରଖିଥା। ସଖା, ଯେତେବେଲେ ବଳରାମ ଗାରାଡ଼ି ମନ୍ତ୍ରରେ ପଢ଼ିକରି ଫୁଙ୍କିଦେଲେ, ଘଡ଼ିକରେ ମୁଇଁ ଚେତା ପାଇଗଲି। ଆଗୋ ଚେତା ପାଇଲେ ମୋହନ, କାଳିଆ ଭୟ କରିଣ, କାଳିଆ ଭୟ କରିଣ। ଚେତା ପାଇଲେ ମୋହନ, କାଳିଆ ଭୟ କରିଣ, କାଳିଆ ଭୟ କରିଣ। କୃଷ୍ଣ ପାଦେ ନୁଆଇଲା ମଥା, କୃଷ୍ଣ ପାଦେ ନୁଆଇଲା ମଥା ଗୋ ମାଇ। ରଖିଥା ଗୋ ମାଇ, ମନେ ରଖିଥା। ସଖା, ଶରଣ ପଶିଲା ଯାଇ, ଦୟା କଲେ ଭାବ କାହିଁ ଗୋ, ଦୟା କଲେ ଭାବ କାହିଁ। ଶରଣ ପଶିଲା ଯାଇ, ଦୟା କଲେ ଭାବ କାହିଁ ଗୋ, ଦୟା କଲେ ଭାବ କାହିଁ। ଇଟା ଅଟେ ହରିବଂଶ କଥା, ଇଟା ଲେଖିଛେ କିରତିର ବେଟା, ଏଠୁ ଲେଖିଛେ କିରତିର ବେଟା ଗୋ ମାଇ। ରଖିଥା ଗୋ ମାଇ, ମନେ ରଖିଥା। ସଖା, ହରିବଂଶରେ ପ୍ରମାଣ ଅଛେ, ଯେନ୍ଟା ପଚରାଲ ହେଲା କି ନାଇଁ ବୋଲ? ହେଲା। ହେଲା।